ໂອເຄ ກໍກ່າວສະບາຍດີພໍ່ແມ່ພີ່ນ້ອງປ້ອງປາຍເບິດສຸທຸກຄົນເລີຍເນາະ. ມື້ນີ້ເຮົາມາຢູ່ໃນເກມ Minecraft ໃນ Minecraft ເອົາຊີວິດລອດໃນໂໝດ Hardcore ຫຼັງຈາກທີ່ເຮົາບໍ່ໄດ້ລົງມາເປັນເວລາ 1 ເດືອນ ແລະ ຂ້ອຍໄປຟາມແບບ ໄປຟາມຫີນ ໄປຟາມອີ່ຫຍັງມາ ໄດ້ໄດມອນມາປະມານ 22 ກ້ອນ. ມື້ນີ້ເນາະ ເຮົາມີແຜນວ່າເຮົາຢາກຂະຫຍາຍ ຢາກເຮັດຟາມ ຢາກເຮັດຟາມ ຟາມງົວ ຟາມສັດ. ເຮົາຢາກໄດ້ ໜ້າຈະເປັນພວກ ຢາກໄດ້ແບບໝູ ແລ້ວເຮົາຊິໄປສຳຫຼວດຫຍັງເກາະ ເຂົາເອີ້ນວ່າ ໄດ້ແຄຣອດນະ ແມ່ນມັນຝຣັ່ງ ແມ່ນແຄຣອດ. ຄືຕອນທີ່ຂ້ອຍອັນຫາເຄື່ອງຢູ່ແມ່ນບໍ່ ຂ້ອຍໄປເຈີອັນ ເຂົາເອີ້ນວ່າບ້ານໂຈນຫວາ ໄປເຈີບ້ານໂຈນມາຫານີ້ ແບບ ເຮີ້ຍ ແມ່ງມັນຢູ່ໃກ້ບ້ານກູບັດນີ້ພຸ້ນນະ ໄອ້ເชี่ຍ. ດຽວພາຍເບິ່ງ ດຽວພາຍເບິ່ງ ຢູ່ຟາກພຸ້ນ. ຄືຂ້ອຍກຳລັງຊິເຄລຍພື້ນທີ່ເພື່ອມາເຮັດຟາມຫັ້ນນະ ແຕ່ວ່າກູມາເຈີອັນນີ້ ເຫັນນັ້ນໄໝ? ພວກເຈົ້າເຫັນນັ້ນບໍ່? ແລ້ວກໍມາເຈີເໝືອງທີ່ແບບໂຄດພໍ່ໂຄດແມ່ໃຫຍ່ ແບບ ເຫັນບໍ່? ໄອ້ເหี้ຍ ກູຫຼິ້ນມາກະຮູ້ມີບ້ານໂຈນຢູ່ໃກ້ໆບ້ານກູ ເຊິ່ງເຮົາຈະບໍ່ຟ້າວເຂົ້າໃນຕອນນີ້ ເພາະວ່າກູບໍ່ມີເຄື່ອງທີ່ຈະໄປບຸກຊັ້ນເດ. ແບບເປັນຫວັດ ຊາວຫວັດມາແລ້ວແບບຫຼິ້ນພັງເລີຍ ແມ່ງເວົ້າພາສາຄົນບໍ່ຮູ້ເລື່ອງ. ເອົາເປັນວ່າໜ້າຈະມີເຄື່ອງກ່ອນທີ່ຈະໄປບຸກບ້ານມັນໄດ້. ໂອເຄ ເຮົາກະວ່າໜ້າຈະເຮັດຢູ່ຫຼັງບ້ານບ່ອນນີ້ ບ່ອນ ດຽວເຮົາຫາ ເຮົາຕ້ອງຫາພື້ນທີ່ໃນການລ້ຽງກ່ອນ. ໃນບ້ານກູກໍບໍ່ໄດ້ກວ້າງຂະໜາດນັ້ນ. ຢູ່ນີ້ແມ່ງມັນບໍ່ມີຫຍ້າ. ເອີຍ ໂອເຄ ເອົາເປັນວ່າເຮົາຊິເຮັດບ່ອນນີ້ແຫຼະ ເຮັດບ່ອນນີ້ເລີຍ. ດຽວຂໍອະນຸຍາດເຄລຍພື້ນທີ່ແປັບ. ໂອເຄທຸກຄົນ ຫຼັງຈາກທີ່ເຮົາໄດ້ເຄລຍຕົ້ນໄມ້ໄປຄ່ອນຂ້າງທີ່ຈະຫຼາຍພໍສົມຄວນແລ້ວ ບັດນີ້ຕໍ່ໄປເຮົາຈະຂຸດດິນອອກ ຄືເຄລຍດິນອອກໃຫ້ໝົດ. ເປັນຫຍັງ ເອີຍ ມຶງເອົາອັນນີ້ມາໃສ? ກໍເອົາມາຈາກເພັດນີ້ເດ້ ມາຈາກເຄື່ອງນີ້ເດ້ ມາຈາກເພັດ ເອົາໄປຄາບພິກແອັກ. ຖາມວ່າ ອ້າຍ ມຶງຄາບມາເພື່ອຫຍັງ? ສາມາດທີ່ເຄລຍດິນ. ຄືຂ້ອຍຄິດວ່າໜ້າຈະໄດ້ລົງໄປເອົາອອກຊີດຽນເນາະ ເພື່ອມາເຮັດຕົວເອັນຊານ ເພາະວ່າມັນຈະຊ້າ. ຄິດວ່າມັນອາດຈະຊ້າກໍໄດ້ ຖ້າເຮົາບໍ່ເຮັດຈັ່ງຊີ້. ເພາະສະນັ້ນກະ let's go. Come on, come on, come on, come on ແມ່ໂຕໃຫຍ່ໆ. ນີ້ຄືເໝືອງທີ່ຂ້ອຍໄດ້ໄປຂຸດຫາເພັດມາເນາະ ກໍຊິເປັນປະມານນີ້. ເຊິ່ງຂ້ອຍສຳຫຼວດຍັງບໍ່ເບິດເທື່ອ ເພາະວ່າເອົານິດໜຶ່ງແລ້ວກໍກັບຫັ້ນນະ. ລາວາຢູ່ໃນ ຈື່ໄດ້ວ່າມັນມີລາວາຢູ່ ແຕ່ບໍ່ຮູ້ວ່າຢູ່ຟາກໃດ. ເຮົາຕ້ອງການລາວາໂດຍດ່ວນ. ຈື່ໄດ້ວ່າມັນມີລາວາຢູ່ຕອນລົງມາຫາ. ເດ ເດ ເດ. ວ້າ ສຸດທ້າຍກໍເຈີວ່າ ໄອ້ສັດ ອັນດຽວ. ມັນບໍ່ມີຫຼາຍກວ່ານີ້ຫວາ? ອັນນີ້ກໍເອົາວະ. ໂອເຄ ຕອນນີ້ເຮົາໄດ້ມາສອງກ້ອນລະ. ຕອນນັ້ນເຫັນລະ ຈື່ໄດ້ວ່າມັນມີລາວາແບບເປັນບໍ່ໃຫຍ່ຢູ່ນະ ແຕ່ລືມວ່າມັນຢູ່ໃສ. ມຶງຢູ່ໃນ ໂອ້ ຟາກ. ໂອເຄທຸກຄົນ ດຽວຂໍຫາລາວາແປັບ. ແມ່ງເອີຍ ຄ່ຳພໍດີ. ໂອເຄທຸກຄົນ ຕອນນີ້ຂ້ອຍກໍຫາອອກຊີດຽນມາເປັນຈຳນວນ 17 ກ້ອນ. ຄິດວ່າໜ້າຈະພໍ. ຂ້ອຍຂຸດໄປເພື່ອເອົາມາສ້າງເປັນປະຕູເນເທີນະ. ເພື່ອ ຕໍ່ໄປເຮົາຕ້ອງການຫາກະດາດ. ກະດາດນີ້ໄດ້ມາຈາກອ້ອຍນະ ຈື່ບໍ່ຜິດ. ເຮົາຕ້ອງການຫຍັງເກາະ ໜັງສືນະ ແຕ່ອ້ອຍຍັງບໍ່ຮອດ. ເຮັດເປັນຄ່າວໆຊະ ໜ້າຈະເຮັດໄດ້ເປັນຄ່າວໆກ່ອນ. ຂ້ອຍເຮັດຝັ່ງນີ້ເນາະ ນີ້ໆ ເຮັດຝັ່ງນີ້ ເຮັດຝັ່ງນີ້ ເຮັດຝັ່ງນີ້ກ່ອນ. ຢ່າງໜ້ອຍກໍຄລິບນີ້ຂໍໃຫ້ມີແບບຟາມໜຶ່ງຊະ. ອີ່ຫຍັງກໍໄດ້ນີ້ ຂໍໃຫ້ມີຟາມໜຶ່ງນີ້ນະ. ໂອເຄ ແລ້ວກໍເຮົາຊິມາຕໍ່ເຕີມ ຕໍ່ຟາກນີ້. ໂອເຄ ໜ້າຈະພໍແກ້ໄຂໄດ້ຢູ່. ໂອ້ ຟາກ ບໍ່ງາມຢ່າມັນ ຂໍແຕ່ເຮັດ ຂໍແຕ່ມີກ່ອນ ເຮັດແກ້ໄຂກ່ອນຊະ. ມາແລ້ວຈ້າ. ເອີຍ ເຮົາຕ້ອງການປະຕູເປີດ. ເຂົ້າຢູ່ໃສ? ເຂົ້າຢູ່ໃນ ເຂົ້າຢູ່ນີ້. ເອົາໄປ ວັນນີ້ເຮົາຕ້ອງການໄປລໍ້ແກະ. ເມື່ອກີ້ເຫັນແກະ ແກະຢູ່ໃສວະ? ແກະຈ໋າ ໄດ້ຍິນໄໝວ່າສຽງໃຄຣ? ເໝືອງໂຄດໃຫຍ່ອະ. ນີ້ແກະ ແກະໜຶ່ງໂຕ. ເດ ເດ ໂລ ພວກ come on baby ນົມນາ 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 ນົມນາ. ໄປ let's go baby come on. ໃກ້ຮອດແລ້ວ ໃກ້ຮອດແລ້ວ. ສວຍ. ມາ ເຂົ້າມາ. ຢັບ ໂອເຄ ສວຍງາມ ສວຍງາມ ສວຍງາມ. ປັກທອດໄວ້ເພື່ອມີອັນຕະລາຍເກີດຂຶ້ນກັບລູກຂອງເຮົານະ. ມາ ກິນຫຼາຍໆ ຄ່ອຍໄດ້ມີລູກຫຼານຫຼາຍໆ. ເອີຍ ສວຍງາມ. ເອີຍ ອອກມາໄດ້ງ່າຍຫວາ? ເຂົ້າໄປ. ໂອເຄທຸກຄົນ ສຳລັບຄລິບນີ້ຂໍຈົບພຽງເທົ່ານີ້ກ່ອນເນາະ ໄວ້ເຈີກັນໃໝ່ຄລິບໜ້າ. ຄລິບໜ້າຊິເປັນຫຍັງກໍຢ່າລືມຕິດຕາມອີກຕໍ່ໄປ. ສຳລັບຄລິບນີ້ຂໍລາ. ຢ່າລືມທຸກຄົນ ກົດໄລ ກົດແຊ ກົດ Subscribe ແລະ ກົດກະດິ່ງ ເພື່ອບໍ່ພາດຄລິບໃໝ່. ແລະ ຄລິບນີ້ກໍຂໍຕົວລາໄປກ່ອນ. ສະບາຍດີ. See you later. Bye.